လီလိုင်းမမတတရှင်များအားလုံးမင်္ဂလာပါရှင်။ Librasu ရဲ့ Audio Book Channel မှာပြန်လည်ကြိုဆိုလိုက်ပါရစေ။အခုတင်ဆက်ပေးချင်တာကတော့ဆာဟာရာဤနေရမြတ်စွာဘုရားထဲမှာဆီယာမနိုင်နိုင်စနေဘာသာပြန်ရေးသားထားတဲ့ဂဏာယရေချိုခန်းဇသိမ်းပိုင်းလေးပဲဖြစ်ပါတယ်။အားလုံးပဲနားတော်တော်ဆင်ပေးကြပါအောင်ရှင်။ Audio Book လေးမစခင် VPN လေးတွေဖွင့်ပြီးနားထောင်ပေးဖို့အတွက်မြတ်တရရခင်ပါတယ်ရှင်။Librasu Audio Book Channel လေးကိုလည်း Like Subscribe လေးတွေမလုပ်ရသေးဘူးဆိုလို့ရှင် Like Subscribe လေးတွေချီးမြှင့်ကြဖို့အတွက်မြတ်တရရခင်ပါတယ်ရှင်။ဂဏာယရေချိုခန်းဇသိမ်းပိုင်းလေးကိုစလိုက်ကြရအောင်နော်။မြို့ငယ်လေယွန်းကနေ Atlantic ပင်လယ်ကမ်းသွားဖို့တိတ်မဝေးပါ။အသွားအပြန်ကီလိုမီတာ200လောက်သာရှိသည်။တရက်ထဲသွားပြန်၍ရသည်။ပိုဟာတိုတွင်ကမ်းခြေတစ်ခုရှိသည်ကိုကျမတို့ကြားပူထားသည်။ဂျန်သည်ကီလိုမီတာ900လောက်ရှိစပိန်ပိုင်းဆာဟာရာတဲကန်နာယာပိုင်းတွင်ကြားဆောင်များပေါ်များပြီးတဲတောင်ပြင်မရှိချိန်။ကားကတဲတောင်ပြင်ပေါ်ရှိတခြားသူမောင်းခဲ့သည့်ကားဘင်းရအတိုင်းပင်လယ်ကမ်းဆက်ရောက်သည့်အချိန်လမ်းမမှပဲမောင်းနှင်ခဲ့သည်။ကြားဆောင်ကနေပေါ်ဟာတို့ပင်လယ်ခွေရောက်သည့်အထိတနာရီကြာမြတ်ဖြည်းဖြည်းချင်းဆင်းရသည်ကြည့်ဟိုးအောက်ဖက်ကိုကြည့်ဟိုးဆေးကပြောသည်ကားကိုကြောက်ဆောင်တစ်ခုဘေးတွင်ကျမတို့ရက်လိုက်၏၁၀မီတာအဝေးအောက်ဖက်တွင်အပြာရောင်ပင်လယ်ရေကစဝိုင်းချမ်းသဏ္ဍန်လိုပင်လယ်ခွေတစ်ခုထဲငြိမ်ငြိမ်သက်သက်စီစဉ်နေသည်ပင်လယ်ခွေကမ်းဆက်တွင်အဖြူရောင်ရွက်ဖြင့်တဲများမိုးချသည်အမျိုးသားအမျိုးသမီးကလေးသူငယ်များဟိုဟိုဒီဒီသွားလာနေကြသည်ကြည့်ရသည်မှာလွန်စွာတရားချမ်းမြေ့လာသည်ရှုပ်ထွေးတဲ့ကဘာမှာဒီလိုဘဝမျိုးလည်းရှိသေးတယ်ကျမအားကြစွာတပြင်းချမိသည်တကယ်နန်းန်းပုံတညာပါပဲဆင်းလို့မရဘူးခြေချဖို့နေရာအနှံ့ရှာပြီးပြီဆင်းလို့ရတဲ့နေရာမတွေ့ဘူးအောက်ကလူတွေမှာဖြိုးဝလန်တစ်ခုရှိမယ်ထင်တယ်ပိုစီးကကြောက်ဆောင်ပေါ်တအောင်လောက်ရှောက်ကြည့်ပြီးပြောသည်ကာတွင်းကဂုံဒီအိတ်ကျိုးတဲ့တခွေကိုဟိုဆေးဆွဲထုတ်လာသည်တဖက်ကိုကားဗံပါတွင်ခြီးပြီးကြောက်တုံးကြီးများဖြင့်ကားဘင်းကိုဖုထားလိုက်သည်တေချာခြီးပြီးနောက်ကြံတဖက်ကိုကြောက်ဆောင်အောက်ပြစ်ချလိုက်သည်လာနင့်ကိုငါပြမယ်နင့်တကူလုံးရဲ့အလေးချိန်ကိုကျိုးပေါ်မှာမထားနဲ့ခြေထောက်အောက်ကကြောက်တုံးကိုမြင်းမြင်းနှင်းထားကျိုးကနင့်ကိုငြိမ်အောင်မဲထိန်ပေးတာကြောက်လားကြောက်ဆောင်ဘေးတွင်ရပ်ပြီးဟိုဆေးရှင်းပြသည်ကိုကျမနားထောင်နေသည်လေကလူကိုတုံအောင်တိုက်နေသည်ကြောက်လားသူကမေးပြန်သည်ကြောက်တယ်တကယ်ကြောက်တယ်ကျမရိုးသားစွာဖြစ်သည်ကောင်းပြီကြောက်ရင်ငါရင်စင်းမယ်နေနောက်ကလိုက်ခဲ့ဟိုဆေးကကင်မရာပစ္စည်းများတဲပူပြီးဆင်းသွားသည်ကျမဖနက်ကိုချုပ်ပြီးခြေဗလာဖြင့်လိုက်ဆင်းသွားသည်တဝက်အရောက်တွင်ငှက်တချို့ကျမအနာရစ်သည်ရစ်သည်ပြန်တန်းလာကြသည်ကျမမျက်စိကိုသူတို့ထိုးစိတ်မှကြောက်သောကြောင့်အမြန်ရှော့ဆင်းလေ၏ငှက်ကြောင့်စိတ်အာရုံပြန့်သွားသည်မူအစကလောက်ကြောက်မနေတော့ဘဲအောက်ကိုရောက်သွားတော့သည်ရှုဒီဘက်ဟိုဆေးကကြောက်တုံးကြီးတစ်စုံနောက်ွယ်ကနေခေါ်သည်အောက်ရောက်သည်နှင့်ဟိုဆေးကကျမကိုအတန်မထွက်ဖို့ပြောသည်ဆာဟာရာဝီမျိုးသမီး၄-၅ဦးခန့်ကိုဗလာဖြင့်ပင်လယ်ရေခတ်နေသောကြောင့်ဖြစ်သည်ထိုမျိုးသမီးများကပင်လယ်ရေကိုတဲတောင်ရင်အထိတဲလာပြီးပုံးတစ်ခုထဲထည့်နေကြသည်ပုံးအောက်ဘက်တွင်ရာဘာပိုက်တစ်ခုရှိသည်အမျိုးသမီးတဦးကတဲပြင်ပေါ်ထွက်ဝက်လဲနေပြီးကျန်မျိုးသမီးတဦးကရာဘာပိုက်အားထိုမျိုးသမီးဤခနာကိုယ်ထဲတွင်နေ၏ဦးစေးသည့်အတိုင်းဖြစ်သည်ဘုံကိုလည်းလက်ထဲတွင်ကင်မြောက်ထားသည်ရေများကပိုက်မှတဆင်သူ့ဦးထဲစီးဆင်းသွားသည်ဟိုစေးကိုကျမတစ်ချက်တွန်းလိုက်ပြီးအဝေးကြီးမှန်ပြောင်းတတ်ဖို့သူ့ကိုလက်ညှိုးထိုးပြလိုက်သည်သူကြောင်အန်းအန်းဖြစ်ခါဓာတ်ပုံရိုက်ဖို့မေးနေလေသည်ရေဘုံတစ်ဘုံကုန်သွားသောအခါအခြားမျိုးသမီးတဦးကရေတစ်ဘုံကိုလောင်းထည့်ပြန်သည်ထွက်လဲနေသောအမျိုးသမီးအားရေသုံးမုံခန့်လောင်းပြီးတွင်အမျိုးသမီးမှာမခံမရက်နိုင်စွာတအင်းအင်းညီတော့သည်တစ်ဆက်ထဲမှာပင်နောက်ရေတဘုံလောင်းထည့်ခံရချိန်တွင်သူစတင်အော်ဟစ်တော့သည်ကြည့်ရသည်မှာနာကျင်မှုကိုတောက်မခံနိုင်တော့သည့်ပုံရ၏ကြောက်တုံးနောက်ွယ်မှနေပြီးကျမတို့ကြောက်လန့်တုံလုံးနေကြသည်ရာဘာပိုက်ကိုသူတို့ဆွဲထုတ်လိုက်ကြသည်ထိုရာဘာပိုက်ဖြင့်နောက်မျိုးသမီးတဦး၏ဘိုက်ထဲတွင်လိုက်ကြပြန်သည်ရေအပြည့်အသွင်းခံထားရပြီဖြစ်သောအမျိုးသမီးကိုဗဇက်မှနေ၍ရေထက်တွင်ကြပြန်သည်စမ်းရည်ရှိသည့်အိမ်ကတထေးမ၏အပြောအရာတနေ့ကိုဒီလို၃ချိန်ဆေးကြောရသည်တပတ်ကြာမှဆေးကြောခြင်းပြင်းမြောက်သည်တကယ်ຫນွေဥရာသည်တန်ရှင်ရေးဖြစ်သည်
ดูเดียวอีกขนาดกูเดินยิบมาหน้ามีอาสาสันติมาไม่ยอมนั่งเสียพี่ดีแต่เอาใจตัวข้าจีตัวขันทายาตัวมีตัวมีมาจ้าบีท่าลาดีจะมารูปองอย่างแบบตัวพี่พี่เจนชาวลาดีแต่ตามยืนเนียเดินตัวทันชาบีเนียเจสาสนาดีไปเที่ยวเนียเจมีอาสาทว่าจะลาเกดีเนียเจจะบ่งส่งยีตัวต้องเลี้ยงเราสู้ลาดีกีรอทัศน์อี เล่นนับเพียงเต๋อสบีเสกสันทาตัวเนี่ยเจ้ากูตุพงไลดีอีตัวส่งไลออกไลเพียงเสบงจอมยาส่งยีดีดันตัวมาไม่อยากเห็นดีบ้างเนี่ยเจ้าส่งยังชาวเตียตัวเช่นสาสุดีค่ะจะมาเอาไหนหนอเวจะฮ่าฮ่าออยมีไลดีทั่วเชนีทั่วเมียงเวงก้าจะมากูมาเอาอีไหนเวเยเสดีโฮเซก้าจะมาเป็นสาวกูเล่นไปยังจันสีโตเล่นเอาใจตัวเก็บีทั่วเว็บลามีตัวมีก้ากางเล่จีไลดี เจ้าต้องนำกาจมารูปด้วยดินเนี่ยแลมบีเนี่ยนามุยาบาเปียงตัวดิ้งภาษาจีฮับีน่าวตัวตัวเซเลนยาสก้าโอฮิโตอีกี่อันนี้พี่โฮเซจะมาเชลเลย์เจนเซเลนลูชากาโฮเซกูจะเช่าบีตัวเชดินพี่รอดิ้งกล้ามรอดิชากันท่านอ๋อชี้จีเดพี่เนี่ยนักเลบีจะมาเอาพี่ดิ้งโจจ่ายเนี่ยสิจะมารูปีตัวดิ้ง โฮเซก้าอาเพียงจะมากูจนเดินดีจะมาเลยเบก้ายาวลาดีคงอาแม่มาดีจะขนาดจะมาเป็นเจ้าสองโบยาวตัวดีโฮเซเลยมีนจวยจะลาดีพี่ลายลาดีลูดซูก้าแล้วไม่ใช่ที่เจ้าสองด้วยจู่เวมาโตเมมีตีลีวันแลมเพียงลายลาดีมาดีจะมารู้เชก้าว่ากันในโบลาจาดีกาบินด้วยคู่ท้าตัวเจ้าตรงกูจะมารู้มีนเพลลาจาดีจู่เพียวยามเมเชมีอาเบกูกูการเรียบเวมพี่ จีจันต์ตัวเพื่อเปลี่ยนมังทว่าลากันดีแต่เป็นเจ้าจ่าดีที่เจ้าสองเบื่อจนทายเข็ดตัวจะมาอีลาบาตัวพนักงูจะมาตรียานิมิตีน่าจะเข้าเล่ท่ามาตัวเอโรบีฮูซีเล่ากับยันลาดังงูจะมาจ่าลายดีตัวก้าซาฮาราวิไม่เสด็จอุเนสกายับยอนิดีเอเชดังอ่ะมีตัวมีเดียวตัวมีอายุชูรากูไล่ช่างจีนิเร่ลูกคุณรับเบื่อแต่จ่าเร่ขมีอายุซาฮาราวิไม่เสียก้าฮูซีอาสุสันตโลเมดี จะนอนมาเจ้ามีบูจะนอนมีตัวมีเลยพอฮารุเป็นเล็กกว่าสิมีอาผู้บ่าวหูฮูโฮเซก้าเปลี่ยนเพลงนี้ดิพยายามดิ้งกระตุ้งอ่ะเต้ลงจากพ่อในบ้านละจะมาเนียนพี่ถั่วตัวดิเฮ้ยเด้เชิดได้มีตัวมีเดียวตัวมีอายุชูรากูช่างจีละจะมาตีเลยจะมาเย่เจ้าเจ้าเปลี่ยนเบียวดิโฮเซมีน่าจะอันจะเอาเทียนตัวดิเชิดบ้ากาลีเน่จะเป็นขี้ตัวจะช่วยยาวลากันเลยมาเฮาละ จะเป็นด้วยกาตุ้มยาเป็นลูกยิ่งชูเรศุรากูไล่ลีลาระเดอจู่ๆเพียงจะเป็นมีตุ้มีรวยบ่เป็นยามายิ่งชูรุยาเลสุบีช่างเมนิจาร์เอโฮเซก้าภาษาจีฮับีจะมากูเลนยูทูนิดีตุลกูจะมาตัดชาไลดีจะมาเบียวดีกูซาฮาราวิไม่สวยกาทูซันสวาเพียงโอ้จะเป็นนี่ละงากาฮูเดนเทนิดาจะมาเมียนากู ตัวเด็กชายจีนตัวอีเมียนานี่เมียนตัวรอดิ้งไปเลยฉันก็จะมาลุ้นนั่นละจะมากะทำไมยังจะเอาไว้โชว์ละกันเลยพี่ป้ามาใส่หมวกซะบ้าบูฉันรู้มาหนิบีตั้งมามาเร่งาจุ้ยมาตัวละสอรี่ตัวเมียนานี่ตัวแบบนี้ซาฮาราวิไม่สวยเอาไว้กูช่วยตัวมาจะกล้าวังกูมีบีจะมาเชื่อมีดิโฮเซก้าจะมากังกูจะเชื่อใจบีเงี้ยมันนี่เนี่ยเทวินทำไมจะดอกหูโซเลดี โอเคไปเช่นคุณเดินเสร็จไปตัวละกันรู้กันนายอยู่ช่วงการแสดงมันเลยแบบพี่ป่าเลยส่งที่น่าเสียงไปเลยลิบราสุเยตัวดัชนีเอาเชิงสิ่งกูเจสุเตมาเลยเช่นน่าออริโอปกลีเดมาเปลี่ยนส่งจามิโน